እትረዩም ወቅሮብ እንተገበኩም ዲብ ታብዖት ቴሌቪዝዮን ኤርትርያ ለትረከቦ ሓይሳም ወሓይሳት ዒፈትና ግልላ ሰዓት ለዳል ኣክባር እንተጸባጥና ማጻምኩም ህሌና። ኣክባር ላቀርልቅልኩም ረመዳን መሐመድ ኑር ተይባና። ከሰልፍ ርእሰ ኣኽባር። ማሕበር ምስኩናም ሓርብ ኤርትርያ እግል ኢዮቤል ፍዲ መዳሊቱ ወዴ። እት ምዴርየት ድባርዋ እግል ሐረስቶት ለገበት ሰዳይት ፍገሪት አሬት። እት ምዴርየት እምን ሐይሊ ሕርያ ንዳሪን ገቢ። ዋዕላ ኢህወደግ ለከምክም ተናዚም ሕርያን ወዳ። ያባን ወብሪጣንያ ናይ ሕበር መትለማት ዐስከርየት ወድያ። ትርክ ኢቃኑንያይ መዓደይ ማል ለወዳ አንፋር ትትንዐ። ማሕበር ወጠን ምሕርበት ምስኩናም ሐርብ ኤረትርያ ገለድ እግል መስተቅበል ባርህ ባትብል ስክራት ዮቤል ፍዲ ናይ ተእሲሱ እግል ለዓይድ ወዲ ለጸንሐ መዳላይ ክም ተመ ርኢስ ለማሕበር ሸርሐ። መምህር ገብረ ብርሃን እያሱ እግል ኤሪነት ወዳይ መቃበለት ለእሕትፋል ብደረጀት ወጠን ወአቃሊም እብ ለትፈናተ ወራታት ወጽበት እግል ልግባእ ክምሰልቱ ለሐብር ለእሕትፋል ረስሚ እተ መጽእ ወክድ 17 ኦክቶበር እተ አስመረ እግል ልግባእ ክምሰልቱ መሂ ሕብር ሀላ። ለእሕትፋል ሄራር 25 ሰነት ላሸርሕ ውራቅ ሕፍዝ፣ ዕፈስ ወር፣ ሰሚናራት፣ ወራታት ርያደት ወብዕድ በራምጃት ትሸምል። ማሕበር እተ ሐልፈ ሰር ዘመን መንበሮ ምስኩናም እግል አትሓየሶት ክምሰሉመ፣ ዓፍየቶም እግል ትትሐፈዝ ወእግል ወራታት እጅትማዕየቶም ላከስስ ቅደይ በሊስ እግል ልርከብ መቅደረቱ ላሰምዐ ጅህድ ክምሰል ወደ መምህር ገብረ ብርሃን ሸርሐ። መምህር ገብረ ብርሃን እንዳትለ መርዒት ምስኩናም እብ ዐቢሁ ጾር ሕኩመት ጋብእ ሰበት ሀላ፣ ሸዐብ ወሰብ ሽርከት አጅህዘት ዶሮም እግል ለአዚዶ ትላከ። ምስኩናም ሽቅል እግል ክልቀቶም ወበ እተዮም እግል ልትመቅርሖ ለአወላይ ሀደፍ ናይለ ማሕበር ክምሰልቱ ሸርሕ። መምህር ገብረ ብርሃን አዳዕት ሐሽምት እንደ ትከምከመው መፍርየት መአሰሳት ክምሰል ከስቶ ወመቅደረቶም ለአሰምሐ እበ እት ሽቅል እግል ልትፈረሮ ለለትናይት ሄራር ክምሰል ሰጀለ እት ለሐብር፣ እብ ናይ ኖሶም ለከድሞመ መቅደረት ማሕበር እት ወግም ለአቴት ሰዳይት ክምሰል ትገብእ እግሎም ወደሐ። ማሕበር ወጠን ምሕርበት ምስኩናም ሐርብ ኤረትርያ ሰነት 1993 ለተአሰሰ ማሕበር ሖረት ገብእ እት ሐንቴሁ ለልትከምከም ዝያድ 18,000 አንፋር ህለው እግሉ። እት ሙዲርየት ድባርዋ ደዓም ዝላም ካፍየት ምን ዘልመት መደረት ለጋትቶም 2640 ሐረስቶት እግል ዝበ ዘሪ ለተሀየበ ዝያድ 2 ሚልዮን ናቅፈ ሰዳይት ሐረስቶት እንደትናየተው ወራታቶም እት ወክዱ እብ ዋጅብ እግል ሰርጉሎ ተረተ ክምሰል ወደሉ መስኡል መክተብ ውዛረት ሐርስ እተ ሙዲርየት ሰይድ ያሬድ ሀብቴ ገርጊስ ሐበራ። ዮም ዓመት እት ሙዲርየት ድባርዋ 24,240 ሄክታር ክምሰል ተሐረሰ ለሐበረ ሰይድ ያሬድ፣ መዲነት ድባርዋ ወድዋራ ለልትረከብ ዐዶታት ዝላም አጊድ ምን አትካረመት፣ ፍንቱይ ጣፍ፣ ማሼላ ወቅርጦት ክምሰል ለመሲት ገጥቱ ዐቦት ክምሰል ያራም ህዬ ሸርሐ። እት ድዋራት ጉሕ ጨዓም ወስፍአ ላኪን ዝላም እብ ቅያስ ወመትመዳዳ ለተአተግነ ሰበት ዐለት፣ ኩሉ ጅንስ ዝርዕ እት ደማነት ለበ ደረጀት ባጽሕ ክምሰል ሀላ፣ እት ድዋራት ጽልማ ላኪን እስክ እለ ማይ ክምሰል ለአትሐዝዩ መ ወደሐ። ሰይድ ያሬድ ደንጎበ ሐረስቶት እግል እሊ እት ክል ሖል ምቅያስ ወመትመዳደ ትትባደል ለህሌት ዝላም እተ መናፍዖም እግል ለአውዑላ ወአራታት ሕፍዘት ማይ ወትርበት እቱ ዝያድ እግል ልክደሞ ትፋና። ተቅሊም ግብለት ሙዲርየት እምነ ሐይሊ እግል ሐድ ወሬሕ ለአተላላ ሕርያን መስኡሊን እዳራት ደዋይሕ መመቅርሐት ሽቅል ክምሰሉመ ልጅነት ደገጊት እብ ዐውተ ተማም። እትሊ ምን 4 እስክ 23 ሰብተምበር እት 16 እዳራት ደዋይሕ ለአሰርገላ ሕርያን ዛይደት መሸረከት ሸዐብ ክምሰል ትርኤት እቱ ሙዲር ለሙዲርየት አሰይድ አብርሃም መኮነን ሐበራ። እት ወርሕ ዩልዮ ለገአ አትፋዝዖት ተዐውቴ ናይለ ሕርያን ጥረት ዛይደት ክምሰል ዐለት እግሉ እት ሸርሐ ሸዐብ ገቦ ይል እግለ ቤለዮም ለቀደም እላ ከድሞም ለዐለው ሐዳይስ እዳሪን ወልጀን ደገጊት ክምሰል ሐራመ ሸርሐ። ቀደም አዜ እት ሙዲርየት ደቀምሐሬ መንደፈረ ድባርዋ ወብዕድ ሙዲርያት ሕድ ለሸብህ ሕርያናት ክምሰል ሰርገለ ልትአመር። እት ሙዲር ሙዲርየት ሎጎ ዐንሰበ አሰይድ አብርሃም ሐጎስ እት እዳረት ደዋይሕ ዐዲ ነአምን ወምሌዘናይ ለከድሞ ሰብ ጀራዲን መጥመጦርለ ብዝሐ እት ነውዕየት እተዮም እግል ልረክዞ አትፋቀደ። ለእግሉ ሰርጎ ለህለው ወራታት ለረአ አሰይድ አብርሃም መባደረት ወጅህድ ናይላ መሰል ሰኔት ላቶም ሐረስቶት ሐቆ ለሐመደ ለዐለ እግሎም መጋድሕ እንደ ተዐዳ መናብረት እግል ለአትሓይሶ ወጠለባት ድዋራቶም እግል ለአትመሞ ምን ቀድረው ሐረስቶት ብዕድ ድዋራት ደዋይሖም አስሮም እግል ልተለው ትፋና። እት እዳረት ደዋይሕ ዐዲ ነአምን እት ፈርዛዚ ወጼቅጼቃ፣ እት እዳረት ደዋይሕ ምሌዘናይ ህዬ እት ማይ ሳግላ፣ ሕሊል ጎላጉል ወቀርኒ እብ መስኖ ለዐምሮ ለህለው ሐረስቶት እተ ሀበው ረአይ፣ እትለ ደረጀት እለ እግል ልብጽሖ ለቀድረው እብ መዓወነት ሸዐብ ወሕኩመት ክምሰልቱ እት ለሐብሮ ለእግሉ ለዐምሮ ለህለው ፈዋኪህ ወሐምሌ፣ ተዋብ ንዋይ ወተዋብ ንህብ እግል ለሓብሮ እቱ ክምሰል ከድሞመ ህይ አከደው። መስኡለት ዐማር እቅትሳድ እተ ሙዲርየት አሰይደ ኤልሳ ርስቶም እብ ተረተ ለሰብ ጀራዲን ለአሰርግሎ ጅህድ ሐቆለ ሸርሐት፣ ብዕዳም ሰብ ዐማር ጀራዲን ምን እሊ ርዙቅ ተጃርቦም እግል ልድረሶ ትፋኔት። እብ ሖድ ሐረስቶት ለአንበተ ዐማር ጀራዲን እት ሙዲርየት ሎጎ ዐንሰበ እትሊ ወክድ እሊ ሐድ 300 ሐረስታይ ለአከድመቱ መጃል ጋብእ ክምሰል ሀለ ወኪል ኤሪን ምን ድዋር ሐበራ። እሊ ልታባኩም አክባር ቀበት ዐድ ቱ ለዐለ ሐቆለ መትዓደይት እብ አክባር ካርጅ ንምጻኩም ቱ ምስነ ጽንሖ። እት አቶብያ ሰልጠት ጻብጥ ለሀለ ኢህወደግ ለለአስስ አርበዕ ተናዚም በህለት ተንዚም ዲሞቅራጥየት ሸዐብ ኦሮሞ፣ ጀብሀት ተሕሪር ሸዐብ ትግራይ፣ ሐረከት ዲሞቅራጥየት ሸዐብ አምሐራ ወተንዚም ገባይል ግብለት አቶብያ ወዱ ለአስመነው ወዕላታት አትመመው። ለተናዚም እት ወዕላሁ ሐዳይስ ለልትሐረኮ እቶም አንፋር መጅልስ መርከዚ ወጀሃት ተንፊዘት ለሐረት ሀላ፣ ዶክቶር አቢ አሕመድ ርኢስ ተንዚም ዲሞቅራጥየት ገባይል ኦሮሞ፣ ዶክቶር ደብረጽዮን ገብረሚካኤል ርኢስ ሸዐብ ወያነ ተሕሪር ትግራይ፣ አሰይድ ደመቀ መኮነን ርኢስ ሐረከት ዲሞቅራጥየት ሸዐብ አምሐራ፣ አሰይደ ሙፍሪያት ካምል ህዬ ርኢሰት ተንዚም ገባይል ግብለት አቶብያ እንደ ገብአው ተሐረው። ሰለስ ምነ ተናዚም እብ ተውሳክ አስማዩ ወዕላመቱ በደለት ሀላ፣ ሸዐብ ወያነ ተሕሪር ትግራይ ላኪን ናይ ስሜት ልግበእ ወዕላመት ተቅይር ክምሰል ኢወደ ዕማታት አክባር አቶብያ ሸርሐ። አሳስ እሊ ወካይል አርብዒቱ ለተናዚም ምን ፈጅር ዮም 3 እስክ 5 ኦክቶበር እት መዲነት ሐዋሳ እተ ልሰርገል 13ይ ወዕላ ኢህወደግ እንደ ሻረከው እግለ እት አቶብያ እንቡት ለሀላ ናይ ተቅይር ወአትሐደሶት ተሐርካት ለተአክድ ሜርሒት ሐዳስ እግል ልሕረው መሲት ገብእ ቶም። ያባን ወብሪጣንያ እግል ክልኤ ሳምን ለጸንሐ ናይ ሕበር መትለማመድ እት ዮም 2 ኦክቶበር አንበተያ። ሀደፍ ናይሊ እት አራዲ ያባን ገብእ ለሀለ አምሐበሮት ዐሳክር ሻርኮቱ ለሀለው መትለማመድ ማድረት ወመስኩበት ናይ ክልኢተን ለዐድ እግል አደቀቦት ክምሰልቱ ሕቡር ሀላ። ያባን ወብሪጣንያ ዕላቀት ዐስከርየተን እግል ልጠውራ ለለአተቅድረን እትፋቅያት ደዓም ክምሰል ፈረመያቱ ለልትፈቀድ። ለድወል እት ዮም 27 ሰብተምበር እት ምሒጥ ህንድ ናይ ሕበር መትለማመድ ቅዋት በሐር ክምሰል ወደያም ህይ እሙር ሀላ። ሕኩመት ትርክ እት ኢቃኑንያይ ዐደዮት ማል ፍሩራም ክምሰል ዐለው ለሸርሐቶም ዝያድ 400 ሸክወት ለወዴትቶም አንፋር ክምሰል አስረት ታመረ። ለሸክ ጋትቶም ለህሌት ዝያድ 420 ሚልዮን ዶላር ብሕቤ እት ናይ ካርጅ ሕሳባት እንደ ዐደው ሽኩያም ክምሰል ህለው ቶም ልሸረሕ ለሀላ። ሕኩመት ትርክ ለመዋዲት እቅትሳድ ናይ ለዐድ እቱ መደረት እግል ሰበቦት ሌጠ እንደ ኢገብእ፣ እርሃብይን እግል መወልወትመ ክምሰል ከድም እት ተሐብር፣ እት ራስለ አጅረዉ ጀዘ ድቁብ እግል ልትቀረር ክምሰልቱመ አፍሀመት። እብ ተውሳክ ሙጅርሚን እግል ልትጸበጦ እት አርበዕ አቃሊም ትርክ ዐመልያት ገብእ ክምሰል ሀላ ልሸረሕ ሀላ። ርኢስ ትርክ ረጀብ ጠይብ ኦርዶጋን ሕኩመቱ እት ረአስ ሙጅርሚን ረሕመት ክምሰል ኢትወዴመ ህይ ሕቡር ሀላ። ዕምለት ትርክ ሊራ እብ መጆብ ዶላር ትትረአ ተሌት ናይ 40 ምእታይት ዝያደት ተርኤቱ ለህሌት ወቅት፣ እሊ ቃኑናይ ዐደዮት ማል ክምሰል ጀራቱ ልሸረሕ ለሀላ። እት ዮም 2 ኦክቶበር እት ምፍጋር ጸሓይ አፍጋኒስታን ለጀረ ህጁም እርሃብ 13 ነፈር ክምሰል ቀተለው ዕመታት አክባር እዲነ ሸርሐያ። እበት አቅሊም ናንግሃር አትፋዝዖት ሕርያን ገብእ እተ ለዐለት ወክድ ለጀረ ህጁም ዝያድ እደለገትቶም ብሑዱ 30 ነፈር ሰበት ህለው ዕልብ ማይታም እግል ሊዚድ ክምሰል ቀድር ሰብ መዝ ዓፍየት አፍጋኒስታን ለፍመው። መስኡልየት ናይለ ህጁም ለነሰአት ጀህት ምንመ ይህሌት፣ ድድ መትአታታይ ቅዋት ካርጅ ህጁማቱ ወዴ ለሀላ ሐረከት ጣሊባን ለወላይ ዕን ሸክ ክሪት እቱ ክምሰል ህሌት መተቅብለት ለፍመው። ሐረከት ጣሊባን እተ ዐድ ፍሩር ለልትረከብ ዴሽ ሕልፍ ኔቶ እንዴ ኢፈግር፣ ምስል ሕኩመት አፍጋኒስታን ህድግ ክምሰል ኢወዴቱ ለሸሬሕ። ሕኩመት አፍጋኒስታን ምስል ጣሊባን ህድግ እግል ቲዴ ንየት ክምሰል በ ተሐብር ጸንሐት። ከሓይሳም ወሓይሳት ኤፍየትነ እግለ ሰዓት ለለዳለ አክባር እትላ ታመ ሀለ። ምስል ለተለ በራምጃትነ ወቀት በኪት እተምነ እግልኩም።